ມາອີກແລ້ວ ມາອີກແລ້ວ ທີ່ເກົ່າທີ່ເດີມ. ເດີນກ່ອນເລີຍຄ່ະພີ່ສາວ. ຖ້າຢູ່ນີ້ລະ ດຽວເຮືອເພິ່ນກະມາ. ສະບາຍດີພີ່ນ້ອງ ຍິນດີຕ້ອນຮັບເຂົ້າສູ່ຊ່ອງນ້ອງໂທນສາວລາວ. ມື້ນີ້ກະຊິພາພີ່ນ້ອງມານັ່ງເຮືອດ່ວນທີ່ຄອງແສນແສບເດີພີ່ນ້ອງ. ບັນຍາກາດຢູ່ຄອງແສນແສບນະຄະ. ໂອ້ໂຫ ບໍ່ໄດ້ມາຫຼາຍເດືອນມາກໆແລ້ວຄ່ະພີ່ໆ ໄມ່ໄດ້ມາຫຼາຍເດືອນແລ້ວຄ່ະ. ບັນຍາກາດ ນີ້ຄືທີ່ຄອງແສນແສບນະຄະ. ຖ້າຝົນຕົກນີ້ໄມ່ຮູ້ນ້ຳມັນຈະເຍອະກວ່ານີ້ໄໝຄະ? ໜ້າຈະເດີນເຮືອໄມ່ໄດ້ນະຄະ ຄິດວ່າ. ດຽວເຮົາຈະໄປທຳອະໄລທີ່ປະຕູນ້ຳນະຄະ ລໍລຸ້ນດ້ວຍກັນນະຄະພີ່ໆ. ຮູ້ສຶກຈັ່ງໃດ ເຫັນແບບບັນຍາກາດແບບນີ້? ດີໃຈແລ້ວເນາະ ໄດ້ມາຢູ່ ໄດ້ມາຢູ່ແບບນີ້ບໍ່? ກໍລອງເຄີຍຢູ່ເດີ ບໍ່ເຫັນໄດ້ຕຶກສູງໆແບບນີ້ນະ. ບໍ່ມີແມ່ນບໍ່? ອັນນີ້ຄືມີແຕ່ຕຶກເດ້ນີ້ ບໍ່ແມ່ນພີ່ນ້ອງກັນແທ້ຈັກຕຶກນີ້ກະເນາະ. ຄືກັນເລີຍ ສີ່ຄົນ ສີ່ອັນ. ແມ່ນ ສີ່ອັນ ສີ່ຕຶກ. ລົດລາງກະເຕັມ. ເຈົ້າຢູ່ໝ່ອງເກົ່າມັນເປັນຈັ່ງໃດ? ບໍ່ມີແບບນີ້ບໍ່? ຊົນນະບົດໄດ໋. ມັນເປັນຕ່າງຈັງຫວັດບໍ່? ອໍ ອັນນີ້ຄືໃຈກາງເລີຍແຫຼະເນາະນີ້. ເພາະວ່າໃຈກາງກະ ໃຈກາງກຸງເລີຍ ໃຈກາງກຸງເລີຍ ແມ່ນ. ລົດລາງກະຫຼາຍ ຊິໄປທາງໃດກະໄດ້ ສະດວກສະບາຍເອື້ອຍ. ໄປທາງເຮືອກະມີ ເຈົ້າຊິໄປທາງບົກກະມີ ທາງນ້ຳກະມີຫັ້ນນະ ເຂົາມີໃຫ້ໝົດ. ໃຕ້ດິນຍັງມີເດ້ ເຄີຍນັ່ງຫຼືຍັງແຕ່ໃຕ້ດິນນະ? ໃຕ້ດິນກັບເທິງຟ້າຍັງບໍ່ເຄີຍໄດ້ ເຄີຍແຕ່ສະໄໝສາວໆ ດຽວນີ້ບໍ່ເຄີຍ. ຂາກັບຢາກພາເຈົ້ານັ່ງຢູ່ ແຕ່ວ່າມັນໄກ ມັນຍ່າງ ເຮົາກັບທາງເດີມດີກວ່າ ໄວ້ໂອກາດໜ້າ ເຮົາຈະໄດ້ແບບເປັນພາເອື້ອຍໄປນັ່ງ ຖ້າຢາກນັ່ງ ນັ່ງລົດໄຟຟ້າ BTS ເດ້. ໂອ້ ຖ້າມາເມືອງໄທແລ້ວກໍຕ້ອງນັ່ງເດ້ ຖ້າເອື້ອຍບໍ່ນັ່ງກໍໂອກາດໜ້າຊິບໍ່ໄດ້ນັ່ງ. ອັນນີ້ອີ່ຫຍັງກໍເຂົາເອີ້ນ ສຳນັກງານເຂດຫ້ວຍຂວາງ ເຂົາເອົາມາວາງ ເຫັນບໍ່ເອື້ອຍ? ເຂົາວາງໃຫ້ສວຍງາມ ເຫັນບໍ່? ກະຖາງຕົ້ນໄມ້ຫັ້ນ. ບ້ານເຮົາບໍ່ມີເດ້ແບບນີ້ ບໍ່ມີຄອງ ບ້ານເຮົານັ້ນ. ຄອງ ສ່ຳມັນກໍບໍ່ອຶດນ້ຳແຫຼະເນາະ ບ້ານເຮົາເນາະ. ນ້ຳກໍອຶດບໍ່? ອຶດນ້ຳໄດ໋ ເຫັນບໍ່ ນ້ຳບໍ່ໄດ້ຖ້ວມຈັກປີບ້ານເຮົາ. ແມ່ນ ຢູ່ເມືອງໄທ ເຂົາວ່ານ້ຳຊິຖ້ວມ ເຈົ້າຊິກັບບ້ານບໍ່? ເຂົາວ່ານ້ຳຊິຖ້ວມເດ້ນີ້ ນ້ຳຊິຖ້ວມກຸງເທບ ອີ່ຫຍັງເກາະ ທຳນາຍເພິ່ນເວົ້າໄວ້ເນາະ ວ່ານ້ຳຊິຖ້ວມກຸງເທບ. ລ່າສຸດກະແຜ່ນດິນໄຫວເນາະ. ແຜ່ນດິນໄຫວ ເບິ່ງທາງສະຖານະການເນາະ ວ່າມັນຊິເປັນແນວໃດ. ກ້ອງວົງຈອນປິດຢູ່ໃນນ້ຳເອື້ອຍ ເຫັນບໍ່? ເຫັນບໍ່? ມັນຢູ່ໃນນ້ຳ ກ້ອງວົງຈອນປິດຢູ່ໃນນ້ຳເດນີ້ ຢູ່ກາງນ້ຳເລີຍ. ສ່ອງອີ່ຫຍັງເນາະ ກ້ອງເອີຍ ສ່ອງເຮົານີ້ແຫຼະ. ນ້ຳອີ່ຫຍັງຂຽວແທ້. ອັນນີ້ມີປ້າຍເຂົາຕິດເອື້ອຍ ເຫັນບໍ່? ນີ້ ເຂົາບອກວ່າອີ່ຫຍັງເກາະ ນີ້ຂ້າງຫຼັງເຮົານີ້ລະ ນີ້ມັນ ແມ່ນໆໆ ນີ້ ຕຶກນີ້ລະ ນີ້ ງາມໆ ເບິ່ງນີ້ ງາມ ເຂົາໂຮມສະເຕໄວ້ນະ ມັນເປັນຄອນໂດນີ້ແຫຼະ ເປັນຄອນໂດສູງໆນີ້ແຫຼະ ບໍ່ແມ່ນໂຮມສະເຕແລ້ວ ນີ້ໆ ຢູ່ນີ້ນີ້ ນີ້ເຫັນບໍ່? ໂອ້ ສອງລ້ານ EmQuartier ພິເສດ ຄອນໂດໃໝ່ໃຈກາງເມືອງ ໃກ້ EmQuartier ເຂົາບອກ ເຫັນບໍ່? ພິເສດ ພິເສດ ຈອງ ຈອງ ຈອງເລີຍ. ຂ້ອຍຍັງບໍ່ເຄີຍຈັບເງິນລ້ານຢູ່. ໂອ້ ງາມເນາະ ມີດອກໄມ້ນຳນີ້ເອື້ອຍ ສີມ່ວງໆ ເຫັນບໍ່? ເຂົາຖ່າຍ ໂອ້ ງາມເດີທຸກຄົນເດ້. ນີ້ເລີຍນະ ຈັກຫຼັງນີ້ ສີ່ ຈັກສູງເທົ່າໃດນີ້ເອື້ອຍວະ? ນັບຫ້ອງແລ້ວນີ້ ນັບເທົ່າໃດແລ້ວເຈົ້າວະ? 30 ບໍ່? 30 ພຸ້ນ 30 ຊັ້ນ. 20 ກວ່າຊັ້ນ. 20 ບໍ່? ອໍ ບໍ່ຮອດ 30 ບໍ່? ບໍ່ຮອດ ຕົວນີ້ໄດ໋ ສ່ຳດຽວ ສ່ຳກັນນັ້ນແຫຼະ. 30. ໂອ້ ຜູ້ໂດຍສານເຕັມເຮືອເລີຍທຸກຄົນ. ເຮົາຈະໄປໄດ້ ໄປ ດຽວເຂົາຂຶ້ນເຮົາລົງ. ຜູ້ໂດຍສານເຕັມເຮືອຕອນນີ້. ກັບມາ ບັນຍາກາດດັ້ງເດີມ ນີ້ແຫຼະ ຕົງນີ້ແຫຼະ ຄົນເຂົາລົງຫຼາຍ ເຂົາມາປ່ຽນຕົງນີ້ ເຂົາຈະໄປຕໍ່ ເຂົາມາປ່ຽນໃນນີ້ ປ່ຽນໃນນີ້ ແມ່ນ ປ່ຽນເຮືອ ປ່ຽນເຮືອເພື່ອຈະໄປຟາດຟ້າ ນີ້ ໄປນີ້ ເຮົາຈ່າຍເທື່ອແລກ ເທື່ອແລກຈົບ. ໄປ ຂຶ້ນບັນໄດກັນ. ອັນນີ້ບັນໄດຕົງນີ້ເປັນຈັ່ງໃດບໍ່ຮູ້ ກໍເປັນຈັ່ງຊີ້. ນີ້ ຮອດຖະໜົນໃຫຍ່ແລ້ວ ເຮົາກໍມາທາງນີ້ ທາງນີ້. ໄປ ຍ່າງກ່ອນເຈົ້າ. ຄອງແສນແສບ ມື້ນີ້ພາເອື້ອຍເພິ່ນມາຕະລຸຍເມືອງ ຕະລຸຍເມືອງພີ່ນ້ອງເອີຍ ມີແຕ່ນັກທ່ອງທ່ຽວເຕັມ. ໂອ້ ເຈົ້າເຫັນນັ້ນບໍ່? ງາມບໍ່? ບໍ່ ນີ້ເສັ້ນທາງນີ້ ນີ້ເສັ້ນທາງສູງໆ ອະ ເປັນໃດ? ຄັກບໍ່? ບໍ່ຕ້ອງຍ່າງກັບພື້ນ ບໍ່ຕ້ອງຍ່າງກັບພື້ນເດ້. ຍ່າງຕົງໄປເລີຍ. ແມ່ນ. ຕອນນີ້ຊິພາເອື້ອຍເພິ່ນໄປບິກຊີພີ່ນ້ອງ. ບ້ານນອກເຂົ້າກຸງນະ. ຕອນນີ້ເອື້ອຍຂ້ອຍກໍກຳລັງສ່ອງເບິ່ງ ກຳລັງສ່ອງເບິ່ງວ່າມັນຊິເປັນຈັ່ງໃດຕິ. ງາມບໍ່? ງາມບໍ່? ເຄີຍມາບໍ່? ບໍ່ເຄີຍ. ເອື້ອຍບໍ່ເຄີຍມາ. ຄັ້ງແລກ. ຂຶ້ນນີ້ລະ. ບັນໄດເຂົາກໍສູງແທ້ເນາະ ສູງແທ້ສູງວ່າ. ນີ້ເຂົາເລີ່ມຈັດອັນນັ້ນແລ້ວເອື້ອຍ ເຫັນບໍ່ ຂ້າງນີ້ ເຂົາເລີ່ມຈັດໃຫ້ຜູ້ຄົນຕຽມຕັ້ງເວທົງເວທີແລ້ວເດ້ ຕຽມແລ້ວ. ອັນນີ້ຫ້າງເດ້ນີ້ ໄປເບິ່ງໃນນີ້ບໍ່? ໄປເບິ່ງຂ້າງໃນນີ້ກໍໄດ້ ແຕ່ໄປເບິ່ງບິກຊີກ່ອນ. ນີ້ ອັນນີ້ຄືຫ້າງໃຫຍ່ ເຊັນທຣັນເວີລ. ນີ້ ເຂົ້ານີ້ເດີ ຊິພາເອື້ອຍເພິ່ນມາຊື້ໂທລະສັບພີ່ນ້ອງ ມາເບິ່ງກັນວ່າເພິ່ນຊິໄດ້ລຸ້ນໃດ ລາຄາເທົ່າໃດ ຖືກທີ່ສຸດ ຫາໂຕທີ່ເຄື່ອງທີ່ຖືກທີ່ສຸດນະ. ນ້ຳຮ້ອນບໍ່? ກະຕິກນ້ຳຮ້ອນຜູ້ຢູ່ຜູ້ ຖ້າຢາກໄດ້ ໄດ້ແລ້ວພີ່ນ້ອງ ໝົດເງິນໄປແລ້ວເທົ່າໃດນະ 5,000 ບໍ່? 5,000 ພີ່ນ້ອງ 5,500 ເດ້ກະຕິກນ້ຳຮ້ອນ ເປັນໃດ ໃຫຍ່ບໍ່? ໄປອອກ ໄດ້ແລ້ວ ອອກໄປເຮົາ ໝົດເງິນແລ້ວ ເປັນໃດລະ ເປັນໃດລະ ໝົດເງິນແລ້ວ ເອື້ອຍເພິ່ນວ່າໝົດເງິນແລ້ວ. ນັ້ນ ອັນນີ້ກະເປົາເດີນທາງແຫຼະ ຄັກເນາະ ເພິ່ນມີຂາຍແບບນີ້ໃຫ້. ໂອ້ ຄັກໆໆ ຢູ່ໃນຫ້າງ ບັນຍາກາດກໍເຢັນດີນະ. ນີ້ ອັນນີ້ເພິ່ນເປີດໃຫ້ເບິ່ງແບບນີ້ເລີຍ. ຮູ້ສຶກຈັ່ງໃດມາຊື້ໂທລະສັບ ພີ່ແລງ? ຮູ້ສຶກຈັ່ງໃດ? ໝົດເງິນ ຮູ້ສຶກຈັ່ງໃດ? ຮູ້ສຶກຈັ່ງໃດໝົດເງິນ? ວາບເລີຍບໍ່? ຕົກໃຈວາບເລີຍນະ ຕົກໃຈວາບເລີຍ. ເງິນຫາຍອອກຈາກກະເປົາໂດຍບໍ່ຮູ້ໂຕ. ລົງທາງໃດນີ້? ທາງພຸ້ນຫວາ? ທາງພຸ້ນເດ້ນີ້. ເງິນໝົດແລ້ວ ຫາທາງລົງບໍ່ພໍ້. ພາເອື້ອຍເພິ່ນມາຊື້ໂທລະສັບພີ່ນ້ອງ ໝົດເງິນແລ້ວ ເພິ່ນວ່າໝົດເງິນແລ້ວ. ນີ້ເພິ່ນໄດ້ຂອງ ເພິ່ນໄດ້ໂທລະສັບພີ່ນ້ອງ ມາຊື້ໂທລະສັບ. ພາເອື້ອຍເພິ່ນມາຊົມບັນຍາກາດຢູ່ໃນ ຫ້າງເມືອງໄທແບບນີ້ນະພີ່ນ້ອງ. ເປັນໃດບັນຍາກາດ? ບັນຍາກາດດີແຮງພີ່ນ້ອງເອີຍ. ສຳລັບຄລິບນີ້ກໍຊິຂໍປິດໄວ້ພຽງສ່ຳນີ້ພີ່ນ້ອງ ແລ້ວເຈີກັນໃໝ່ຄລິບໜ້າ. ຖ້າມັກກໍຝາກກົດໄລ ກົດແຊ ກົດຕິດຕາມເດີພີ່ນ້ອງເດີ.